အိမ်တွေတော့ ရှယ်ပဲ တကယ့်သူဌေး။ တကယ့်သူဌေးအိမ်ပဲနော်။ ဒီတော့ မပိုင်တော့ ခေါ်လို့ရတယ်နော်။ အဲ့ဒါဘာလဲ။ မင်္ဂလာ။ မင်္ဂလာရ။ မသိတဲ့နားစိတ်ကတော့ တကယ့်သူဌေးနော် ပူဇာထံက။ သူဌေး သူဌေး။ ရှင်းတယ်။ အေး ရတော့ တကယ့်မိုက်တာပဲ။ အပေါ်မှာ တက်လို့ရသေးလားပေါ့။ ဝေါ။ အဲ့ဒါ ပီတာဆန်း အဲ့ဒါလည်းရနော်။ ဖြေတော့တဲ့ အပေါ်မှာ အိပ်တာ ဘယ်မှာအိပ်တာလဲ မသိဘူး။ ပီတာဆန်း ညစပေါ်လာတဲ့နဲ့ ချူခံ မင်းတော့ကွာ သူဌေးပဲ။ Wow, special bak. A chung ka ka phone ti lo. A in special bak so ha. Eh, hok te. A rum bak ko he. Peter Thang, CNO, VPI. Vice President one tina mi cu. Paul Peter Thang a ka tam he. Peter Thang, Salai Peter Thang, Vice President one, Chin National Organization. Chi u no. Me Peter Thang. Sian lo sin de. Kan ṭha pe men aw. အဲ့ဒါဝဲလာပါလေ။ ဘယ်လဲ။ ဝဲ ဝဲမဟုတ်ဘူးလား။ မင်္ဂလာရော အင်းရော မရတော့ဒီမှာ။ ကျွန်တော်တို့လည်း ဒီလိုမျိုး အိမ်တစ်အိမ်လောက် ဝယ်ပေးပါလား ပီတာထန်းရေ။ Peter Thang inn ah kan cawk piak ve hau ko he. Eh, အဲ့ဒါဘာသူဟာလဲချီ။ သူ့မိန်းမဖြစ်မှာပေါ့။ မိန်းမရှိလို့လား ဒီမှာ။ မသိဘူး။ ဒီနာမည်က ဇိုင်းကြည့်လိုက် ပီတာထန်း ဆလိုက်ပီတာထန်း ပါနော် ဒီမှာ ငါလုံးမ ဆလိုက်ပီတာထန်း CNA nih a inn cu an ting ko, kan ti ko la cu. Na thilri pakhat hmanh fir lo in fridge te pawl zong ṭha mi lo te cu an tong piak lo zeihmanh. Ti kan chiah piak, a motor zong an lak piak lo, ti kan chiah piak. CNA က တစ်ခုမဟုတ်ဘူးနော်။ ဘာမယူဘူး။ ဒါပုံစံပဲ Special ပဲနော်။ ကောင်းတယ် လန်းစားပဲ။ ငါချက်နဲ့တူတယ်နော်။ ဟိုးဖက်ရွာကတော့ အိန္ဒိယနယ်စပ်ဖြစ်ပါတယ်။ ပီတာထန်းအင်း ပြင်ဖဲတာနော်။